ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܗܝܘܢ ܟܘܢ ܨܦܝܝ ܝܠܗ. ܐܝܟܐ ܕܝܬܝܒܐ ܝܠܗ ܚܘܪܙܐ ܓܫܘܩܘܬܘܢ، ܐܕܝܘܡ ܝܠܗ ܥܪܘܒܬܐ، ܣܥܬ 3 ܒܬܪ ܩܛܪܐ ܒܥܕܢܐ ܕLos Angeles، ܓܘ state ܕCalifornia. ܕܘܟܢ̈ܐ ܦܪ̈ܝܫܐ، ܣܥܬ̈ܐ ܦܪ̈ܝܫܐ ܝܢܐ، ܐܝܢܐ ܓܘ New York ܣܥܬ 6 ܩܕܡܬܐ ܝܠܗ، ܡܚܠܝܬܐ، ܒܬܪ ܩܛܪܐ ܝܠܗ، ܕܐܟܐ ܓܘ Los Angeles ܣܥܬ 3. ܐܝܬ ܠܝ ܝܬܝܒܐ ܝܬܘܢ ܘܣܦܪܬܘܢ ܚܘܪܙܐ ܕܐܕܝܘܡ، ܚܕ ܚܘܪܙܐ ܪܒܐ ܦܪܝܫܐ ܝܠܗ، ܪܒܐ ܣܘܕܢܐ ܝܠܗ، ܒܬ ܗܘܝܐ ܠܫܢܐ English ܘܠܫܢܐ ܕܐܬܘܪܝܐ، ܘܙܘܕܐ ܒܠܫܢܐ English ܒܬ ܗܘܝܢ. ܩܡܘ؟ ܡܣܒܒ ܐܪܚܝܬܐ ܕܝܝ ܩܕ ܥܒܕ ܠܗ ܚܕ ܐܘܡܢܬܐ ܝܠܗ، ܩܕ ܒܪܝܬܐ ܕܐܬܪܐ ܝܠܗ، ܒܕܪ ܡܢ ܐܬܪܐ ܗܘܝܬܐ ܝܠܗ، ܠܫܢܐ ܐܨܠܝܐ ܩܕ ܝܠܦܬܐ ܝܠܗ ܝܠܗ ܠܫܢܐ English. ܐܝܢܐ ܥܕܢܘܟܘܢ ܪܒܐ ܠܐ ܫܩܠܢ، ܘܐܢ ܩܒܠܢ ܒܫܝܢܐ ܩܐ ܡܝܩܪܬܐ ܢܗܪܝܢ. ܒܫܝܢܐ. ܫܠܡܐ ܠܘܟ ܡܝܩܪܐ George، ܬܘܕ ܪܒܐ ܒܣܝܡܐ to having me today. ܫܠܡܐ ܠܘܟܘܢ ܟܠܘܟܘܢ ܕܝܬܘܢ ܦܪܘܓܐ ܐܕܝܘܡ. ܚܘܒ، ܢܗܪܝܢ، ܐܙܚܢ ܕܝܟܝ. Who is Nahrin? Nahrin. I'm a visual artist, born and raised in Canada, and I came here to visit in Los Angeles because I had some work here for painting, and I came to study my master's next year and continue my studies in visual art and art history. So you can get master too also? Yes. And this is the same field? Yes. Good. How long? 2 years. 2 years, 2 more years. Yes. You're gonna be in Los Angeles, California? Yes. You're planning to go back to where? Back to Canada. ܓܘ ܟܢܕܐ ܗܘܝܬܐ ܝܘܬ؟ ܗܐ، ܓܘ ܟܢܕܐ، ܗܐ. ܓܘ ܕܐܝ ܡܕܝܢܬܐ ܚܘܝܢ؟ ܓܘ Toronto. ܢܗܪܝܢ، ܩܬܝ ܬܢܝ ܐܢܬ ܐܝܡܢ interest ܡܘܫܟܚ ܠܟܝ، ܝܕܥ ܠܟܝ ܩܕ ܟܡܨܬܢ paint ܥܒܕܢ؟ ܐܢܐ ܐܝܡܢ 17 ܫܢ̈ܐ ܗܘܐ، ܫܘܪܝ ܗܘܐ ܠܝ ܪܣܡܐ، ܘܗܕܝܐ 5 ܫܢ̈ܐ ܗܘܝܬܐ ܝܠܗ، ܗܕܝܐ 22 ܫܢ̈ܐ، ܘܗܪ ܪܣܡܢ ܗܘܐ ܫܟܠ̈ܐ ܘܥܒܕܢ ܗܘܐ paint، ܫܘܪܝ ܗܘܐ ܠܝ ܡܢ high school، ܗܕܝܐ ܒܪܩ ܠܝ fourth year of university ܕܝܝ، ܘܗܪ ܗܕܝܐ ܝܘܢ ܟܡܘܠܐ. ܐܝܢܐ ܐܢܐ ܒܚܫܒܢ ܗܪ ܙܐ 17 ܫܢ̈ܐ ܐܚܪܢܐ. ܗܐ. ܡܝܟܐ، ܐܝܡܢ ܝܕܥ ܠܟܝ ܩܕ ܒܥܝܬ ܐܗܐ ܫܘܠܐ ܥܒܕܬ؟ ܡܘ ܩܐ ܕܝܗ ܡܘ ܝܗܘܐ ܨܘܪܝܬܐ ܟܐ ܓܪܫܬ ܗܘܐ، ܠܐ ܓܪܫܬ ܗܘܐ، ܡܘ ܟܐ ܥܒܕܬ ܗܘܐ؟ ܬܚܡܘܢܢ ܗܘܐ ܡܘ ܥܒܕܢ ܗܘܐ ܓܘ ܚܝܘܬܝ، ܡܘܕ career ܒܥܝܢ، ܐܝܟܐ ܦܠܚܢ، so ܟܠ ܡܢܕܝ ܓܪܘܒܢ ܗܘܐ، architect ܓܪܘܒܢ ܗܘܐ، hair stylist ܓܪܘܒܢ ܗܘܐ، ܘܚܪܬܐ ܬܚܡܢܝ ܪܣܡ ܠܝ ܚܕ ܫܟܠܐ ܟܠ ܐܢܫܐ ܐܬܝ ܗܘܐ ܠܗ ܣܘܕܘ ܐܠܗ. ܘܐܝܡܢ ܐܬܝ ܗܘܐ ܠܗ ܣܘܕܘ ܐܠܗ ܐܘܦ ܐܢܐ ܚܕܝ ܗܘܐ ܠܝ. ܚܪܬܐ ܡܢ ܕܗܘ ܝܘܡܐ ܫܘܪܝ ܗܘܐ ܠܝ ܪܣܡܐ ܘܒܠܐ ܟܠܝܬܐ. ܘܚܪܬܐ ܐܡܝܪܝ ܩܐ ܓܢܝ ܝܕܥܬ ܡܘ ܩܝܡܢ ܐܙܠܢ university ܘܪܣܡܢ ܫܟܠܐ، so ܐܙܠܢ ܩܐ visual art ܘart history، ܘܠܝܢ ܟܠܝܬܐ ܡܢ ܕܗܘ ܝܘܡܐ، ܘܐܬܝܐ ܝܠܗ ܣܘܕܝ ܩܕ ܬܗܘܐ ܐܘܐ career ܕܝܝ. ܓܘ ܕܐܗܐ ܡܬܚܐ ܕܥܕܢܐ ܟܡܐ ܫܟܠ̈ܐ ܓܪܫܬ؟ ܗܠ ܗܕܝܐ؟ ܒܠܟܐ ܚܕ 20 ܫܟܠ̈ܐ. 20 ܫܟܠ̈ܐ. ܗܐ. ܟܡܨܐ ܩܬܝ ܬܢܝܬ ܓܘ ܕܐܝ style ܒܓܪܫܐ ܝܘܬ؟ مثلا Picasso ܐܝܬ ܠܗ style ܕܓܢܗ. ܗܐ. Rembrandt ܐܝܬ ܠܗ style ܕܓܢܗ. ܐܢܬ ܓܘ ܡܘ style ܝܘܬ؟ ܐܢܐ realism. ܝܐ ܬܣܘܕܝ، ܐܝ ܡܚܒܢ ܪܣܡܢ ܫܟܠ̈ܐ ܕܝܢܐ realistic. ܐܚܪ ܐܝܡܢ ܐܝ ܪܣܡܢ ܗܘܐ ܐܢ ܫܟܠ̈ܐ ܕܝܢܐ realistic ܐܝ ܫܩܠܝ ܥܕܢܐ، ܘܟܠ inch of the painting ܝܥܒܕܢ ܡܚܕ ܫܟܠܐ ܕܝܢ ܪܣܡܐ، ܡܚܕ journey ܝܠܗ. So ܐܝ journey ܝܠܗ ܐܢܐ ܫܪܘܝܐ ܘܐܢܐ ܦܪܩܢ. So ܗܕܟܐ ܝܪܓܫܢ ܒܘܫ ܝܐܬ ܣܘܕܝ ܗܕܟܐ ܪܣܡܢ. ܐܢܬ ܡܢ ܩܕܡ ܥܕܢܐ ܟܐ ܬܚܡܢܬ ܒܕܝܗ، ܟܐ ܨܠܡܢܬ ܒܕܝܗ، you think about it. Yeah. ܡܬܘܬ ܓܘ ܡܘܚܟ، ܒܬܪ ܫܪܘܬ ܡܘܓܪܐ. ܡܘ ܩܬܟ ܒܐܬܝܐ ܝܠܗ؟ So ܚܕܟܡܐ ܓܗ̈ܐ ܟܐ ܬܚܡܢܢ، ܟܐ ܚܙܢ ܚܕ ܫܟܠܐ ܘܠܐ ܝܠܗ ܒܬ ܐܝܕܝ ܓܪܓ ܪܣܡܢܗ، ܐܢ ܠܐ ܪܣܡܢܗ ܠܝܬ ܗܘܝܢ ܪܗܬ. So ܐܝܡܢ ܪܣܡܢܗ ܟܐ ܚܕ ܡܢܕܝ ܥܒܕܢ ܓܘܪܐ ܩܐܠܝ ܘܩܐ ܐܢܫ̈ܐ ܐܚܪ̈ܢܐ ܩܕ ܚܙܝ ܠܗ ܗܘ ܫܟܠܐ. ܘܚܕܟܡܐ ܓܗ̈ܐ ܠܐ ܝܠܗ ܫܟܠܐ، ܚܕܟܡܐ ܓܗ̈ܐ ܡܢ ܚܝܠܝ ܝܢܐ، ܟܐ ܡܬܢ ܟܠܗ ܡܘܕܠܐ ܓܘ ܚܕ ܫܟܠܐ ܘܟܐ ܪܣܡܢܗ ܡܢ ܚܝܠܝ. ܐܢܬ ܡܐ ܚܕ ܫܟܠܐ ܒܚܙܝܐ ܝܘܢ. ܡܘ ܬܚܡܢܬܐ ܡܘ ܒܥܝ ܫܟܠܐ ܓܪܝܫ ܠܟ؟ ܐܘܐ ܝܠܗ Assyrian flag. ܐܘܐ ܩܡ ܪܣܡܢ ܗܘܐ ܠܗ، ܐܚܪ ܐܢܐ ܝܘܢ Assyrian ܘܪܒܐ ܡܚܒܢ history ܕܝܢ. ܘܫܘܪܐ ܠܝ ܪܣܡܐ ܐܢܐ ܫܟܠܐ ܕܐܬܘܪ̈ܝܐ ܘܣܘܪ̈ܝܐ، ܐܚܪ history ܕܝܢ ܐܝܡܢ ܩܪܝܢܗ ܟܐ ܥܓܒܢ ancestors ܕܝܢ ܡܘܕܝ ܝܢܐ ܥܒܝܕܐ ܩܐ ܕܐܝܐ ܕܘܢܝܐ ܘܩܐ ܟܠ ܐܢܫ̈ܐ. ܟܠ ܡܢܕܝ mostly ܐܚܢܢ ܥܒܝܕܚ invent. So ܟܐ ܐܡܪܢ ܐܢܐ ܒܪܝܬܢ ܐܬܘܪܝܬܐ ܓܪܓ ܟܡܠܢ ܐܘܐ ܫܘܠܐ. So ܟܐ ܪܣܡܢ. ܒܣܝܡܐ ܪܒܐ. ܣܘܕܢܬܐ ܓܪܝܫ appreciate ܐܠܗܐ ܐܫܘܪ. ܒܣܝܡܐ ܪܒܐ. ܟܘܟܒܐ ܓܢܗ. ܨܠܡܢܝܬܐ، ܟܡܐ ܥܕܢܐ ܓܪܝܫ ܠܗ؟ ܐܘܐ 3 weeks ܡܢ ܩܠܘܐ ܠܗ. ܗܐ. ܒܣܝܡܐ ܓܢܗ. ܒܣܝܡܐ. ܐܢܬ ܡܪܐ ܦܪܫܬ ܩܕ PhD ܫܩܠܬ. Masters. Master ܫܩܠܬ. ܗܐ. Master ܡܘܕܝ ܩܬܟ ܒܥܝܐ ܩܐ ܡܫܟܚ ܫܘܠܐ؟ ܫܘܠܢܐ ܩܬܟ ܫܘܠܐ ܒܬ ܡܫܟܚܝ ܝܢ degree؟ ܐܡܢܝ؟ ܐܢܐ ܒܥܝܢ ܟܡܠܢ ܩܪܝܬܐ ܕmasters ܕܪܣܡ، ܕart، because ܩܐܠܝ ܨܦܝܝ ܝܠܗ ܩܕ ܥܒܕܢ meet artists، ܥܒܕܢ meet professors، ܐܢܝ ܦܬܚܝ ܠܗ ܐܘܪ̈ܚܬܐ ܩܐܠܝ، ܘܒܘܫ ܝܠܗ ܨܦܝܝ ܩܐܠܝ ܒܬ opportunities، ܘܡܬܢ art ܕܝܝ ܓܘ studio، ܓܘ exhibitions، ܘܒܨܦܝܝ ܒܘܫ ܝܠܦܢ، ܒܘܫ ܝܕܥܢ ܒܣ ܕart ܘart history، ܩܕ ܒܠܟܐ in the future ܡܠܦܢ ܚܕ ܝܘܡܐ. ܒܘܩܪܝ ܐܢܐ ܒܥܝܢ ܒܩܪܢ، that's my next question. Yeah. ܬܚܡܢܬܐ ܕܩܕ ܚܕ ܝܘܡܐ ܡܠܦܬܐ ܫܘܠܐ. ܗܐ. ܩܕ degree ܗܘܝ ܠܗ ܒܘܫ ܗܝܪܢܬܐ ܝܠܗ. ܗܐ. ܬܚܡܢܬܢ professor ܒܠܟܐ ܕpainting. ܚܘ ܐܗܐ ܫܘܠܐ ܕpainting as a business ܠܐ ܝܠܗ ܗܡܫܐ ܡܢܬܝܢܐ. ܗܐ. ܐܝܬ ܚܕܟܡܐ ܐܢܫ̈ܐ ܪܒܐ painter ܝܬܢ، ܪܒܐ ܣܘܕܢ̈ܐ ܨܦܝܝ ܝܢܐ، ܐܝܢܐ ܫܘܠܐ ܠܐ ܝܠܗ ܒܕܒܩܐ. ܙܚܡܬ ܝܠܗ ܪܒܐ. ܗܐ. ܟܐ ܒܝܕܥܝܐ ܝܢܐ ܬܚܡܢܬܐ ܪܒܐ ܨܦܝܝ ܝܠܗ. ܗܐ. ܩܕ ܒܪܚܫܬ university، ܒܩܪܝܬ، master ܒܫܩܠܬ، ܚܕ ܥܕܢܐ ܩܬܟ ܚܙܐ ܠܙܡ ܬܘܝܢܝ، ܩܡܘ ܟܡ ܣܥܬ ܓܘ ܚܘܝܬܐ ܡܦܠܚܬ. ܗܐ. So ܐܘܐ ܫܘܠܐ ܒܥܝܐ ܠܗ ܪܒܐ patience، ܘܟܐ ܫܩܠ ܪܒܐ ܥܕܢܐ ܗܠ ܓܕ ܚܕ ܡܢܬܐ. ܝܠܗ ܗܕܝܐ ܦܝܫܬܐ ܝܠܗ business ܘart. So ܙܚܡܬ ܝܠܗ artist، ܝܠܗ artist ܡܬܝ ܠܗ ܓܢܗ ܓܘ business. So sometimes ܒܥܝܐ ܠܢ ܗܝܪܬܐ ܚܕ ܡܨܐ ܗܝܪܢ ܒܬ business, the business part of art. And sometimes ܡܨܚ ܥܒܕܚ ܠܗ ܒܢܘܫܢ ܒܣ ܫܩܠܐ ܝܠܗ ܥܕܢܐ ܡܢ painting ܝܢ ܡܢ art. And so, yeah, ܒܣ it takes patience and, yeah. ܡܐ ܟܐ ܗܘܐ ܗܝܪܢܐ ܩܕ ܗܝܪܐ ܩܐ business? Who's gonna be that person? There is art dealers، ܐܢܝ ܟܐ ܥܒܕܝ ܠܗ sell ܩܐܠܟ ܘܐܡܪܝ ܠܘܟܘܢ ܡܢܝ ܒܥܐ ܙܒܢ ܘܡܘ ܒܥܐ ܗܘ clients. So ܐܘܢ ܡܫܟܚ ܠܘܟܘܢ clients، ܐܝܬܢ art dealers، ܐܝܬܢ exhibitions، ܐܢ ܡܬܬ ܠܗ paintings ܕܝܘܟܘܢ ܐܢܫ̈ܐ ܚܙܝ ܠܗܘܢ ܘܐܡܪܝ ܩܐ ܐܢܫ̈ܐ ܐܚܪ̈ܢܐ ܘܚܪܬܐ ܫܡܟ ܦܠܛ ܘܐܣܩ. ܒܬ ܡܝܠܗ publisher. Yes. ܐܢܫ̈ܐ ܟܬܒܐ ܝܢܐ. Publisher ܩܕ publish ܥܒܕܘ ܠܗ، promote ܥܒܕܘ ܠܗ ܩܕ ܡܨܝ ܙܒܢ. It's almost similar, the same as a publisher. So plan ܕܝܟ ܒܘܫ ܙܘܕܐ ܓܘ ܡܘܕܝ ܚܩܠܐ ܒܬ ܗܘܝܐ ܝܥܢܝ؟ ܫܘܠܢ̈ܐ ܐܘܡܬܢܝ̈ܐ ܩܐ ܐܘܡܬܐ ܐܬܘܪܝܬܐ ܒܓܪܫܐ ܚܕ ܣܗܡܐ ܝܢ ܩܐ general؟ So for now، ܗܕܝܐ ܪܓܫܢ ܐܢܐ ܠܐ ܝܠܗ ܒܝܕ ܐܝܕܝ، ܒܣ ܪܣܡܢ ܫܟܠ̈ܐ ܪܒܐ ܕܐܬܘܪ̈ܝܐ with Assyrian art, Mesopotamian art. Because ܒܥܝܢ ܗܕܝܐ ܐܝܐ year ܩܡ ܥܒܕܢ dedicate ܩܐ ܐܢܫ̈ܐ ܕܝܝ ܩܐ Assyrian art، ܩܕ ܚܙܝ ܚܝܠܝ ܡܘܕܝ ܝܢܐ ܘܡܘܕܝ ܝܢܐ ܪܝܫܐ. ܘܒܣ in the future ܬܗܘܝ ܠܝ different subjects ܪܣܡܢ. ܬܚܡܢܬܐ ܡܢ ܕܐܢܝ copy ܥܒܕܬܢ، ܩܕ ܐܢܫܐ original ܓܢܟܝ ܝܠܗ. ܚܕ ܐܢܫܐ original ܙܒܢ ܛܝܡܐ ܬܦܘܬ ܥܒܕܐ ܠܗ. ܐܢ printing ܕܝܗ copy ܗܘܝܐ ܦܝܫܬܐ ܩܐ ܙܒܢܬܐ. ܐܝ ܬܚܡܢܬܐ ܗܘܬ ܫܘܠܐ. ܝܥܢܝ ܐܢܐ ܐܝܬ ܠܝ original ܚܪܬܐ ܥܒܕܢ print ܕܝܗ. ܗܐ، ܬܚܡܢܬܢ ܐܝܐ، ܒܣ ܚܕܟܡܐ ܓܗ̈ܐ، ܐܢ ܠܐ ܡܨܝ ܙܒܢܝ ܠܗ original، ܡܨܢ ܥܒܕܢ print، ܒܣ ܚܕܟܡܐ ܓܗ̈ܐ ܟܐ ܚܫܒܢ ܐܢ ܗܘ original ܗܪ ܦܐܫ original ܒܨܦܝܝ، and print once in a while، ܐܢ ܪܒܐ ܒܥܝ ܐܢܫ̈ܐ ܡܢ ܕܐܘܐ ܫܟܠܐ، ܥܒܕܢ print ܫܟܠܐ. ܐܚܪܢܐ ܩܡܬܐ ܓܪܓ promote ܥܒܕܬ. ܗܐ. Promote ܥܒܕ ܠܟܝ ܫܟܠܐ، ܐܢܫ̈ܐ ܡܢܟܝ ܒܛܠܒܝ. ܗܐ. ܬܪܝ ܙܐ ܓܪܓ، مثلا ܓܘ ܕܐܗܐ ܬܠܒܙܝܘܢ ܐܚܢܢ ܟܡ ܣܥܬ ܫܟܠܐ ܡܚܙܝܚ ܠܗܘܢ ܟܠ ܟܡܐ. ܩܕ ܐܗܐ ܫܟܠܐ ܗܙܪ ܝܠܗ، ܟܡ ܣܥܬ order ܥܒܕܝܬܘܢ. ܐܝ ܟܡ ܣܥܬ ܫܘܠܐ ܩܬ ܥܒܕܚ ܠܗ. ܬܚܡܢܬܐ ܩܬ ܡܘܫܟܚܬܐ ܕart ܕܝܠܗ already ܝܢ ܠܐ؟ ܠܐ. ܠܐ ܡܘܫܟܚܬܐ. ܐܢܬ ܒܕܪܐ ܦܪܫܬ ܟܢܕܐ. ܬܦܘܬܐ ܕܟܢܕܐ ܡܢ ܠܐܟܐ ܬܪܝ ܡܢܕܝܢ̈ܐ ܦܪ̈ܝܫܐ ܝܢܐ. So ܐܝܬ ܠܟܝ ܬܚܡܢܬܐ ܩܕ ܠܐܟܐ ܕܗܘܝ ܠܟܝ ܚܕ dealer، ܬܡܐ ܕܗܘܝ ܠܟܝ ܚܕ dealer؟ ܪܒܐ ܕܘܟܢ̈ܐ ܬܚܡܘܢܢ ܗܘܐ، ܟܢܕܐ ܘLos Angeles ܘChicago. ܐܢܐ ܬܠܬܐ ܕܘܟܢ̈ܐ. How about Europe? Europe؟ ܠܐ ܝܘܢ ܬܚܡܢܬܐ. ܣܒܒ Europe ܝܠܗ birth of art. Yes. ܬܡܐ ܟܠ ܡܢܕܝ، ܐܬܘܪ̈ܝܐ ܫܘܪܝ ܝܢܐ ܡܢܕܝܢ̈ܐ، ܩܡܬܐ paintings ܐܝܬ ܗܘܐ ܠܗܘܢ. ܐܢ ܣܗܡܐ ܙܘܕܐ، ܐܢ ܢܩܫ̈ܐ ܓܘܪ̈ܐ ܕܕܘܢܝܐ، painters، ܝܢܐ ܡܘܬܝܐ ܓܘ ܐܡܪܝܟܐ، ܡܢ ܓܘ Europe. ܒܪܙܐ مثلا Picasso ܝܗܘܐ ܡܢ ܟܢܕܐ. ܒܚܫܒܢ ܠܐ ܒܚܠܛܐ. Picasso ܡܐܝܟܐ ܝܗܘܐ؟ ܒܚܫܒܢ ܡܢ Spain ܝܗܘܐ. ܡܢ Spain ܝܗܘܐ. ܒܥܝܢ ܗܘܐ ܐܢܬ ܟܢܬ ܒܘܫ ܙܘܕܐ ܡܢ ܬܡܐ ܐܬܝܬܐ ܝܠܗ، مثلا ܩܐ ܒܝܕܥܝܐ، ܬܚܡܢ ܙܐ dealers ܚܕ ܐܢܫܐ ܓܘ London ܨܦܝܝ ܝܠܗ، Paris ܨܦܝܝ ܝܠܗ، Frankfurt، Germany ܨܦܝܝ ܝܠܗ. ܣܒܒ ܐܢܐ ܕܘܟܢ̈ܐ ܐܬܘܪ̈ܝܐ ܙܐ ܐܝܬܢ. ܩܐ ܐܬܘܪ̈ܝܐ ܟܡ ܣܥܬ ܬܡܐ exhibition ܡܬܬܢ، ܒܘܫ ܗܝܪܬܐ ܟܬܒܬ ܝܥܢܝ. ܠܐ ܝܘܢ ܬܚܡܢܬܐ ܒܣ ܗܕܝܐ، I'll look into it. Yeah, because ܐܢܬ ܝܘܬ ܚܕ artist ܩܐ ܟܠܗ. You're for everybody. For everyone, yes. It's not only particular Canadian or American. Yes, yes. So you have to reach the world. The world, worldwide, yeah. Yeah. So therefore, even sometimes homeland. Yeah. Because people are there and you have to just afford to do that. ܟܡܐ ܥܕܢܐ ܒܚܫܒܐ ܝܘܬ separate ܩܕ ܡܨܬ business ܓܢܟ ܫܘܪܝ exhibition ܡܬܬ؟ ܟܡܐ painting ܓܪܓ ܗܘܝ ܠܟ ܩܕ ܡܨܬ ܚܕ exhibition ܡܬܬ؟ Exhibition. So ܐܝܬܢ ܬܪܝ exhibitions. ܐܝܬܢ solo exhibition ܘܐܝܬܢ، solo ܝܠܗ with by yourself، ܘܐܝܬܢ exhibition, group exhibition. Group exhibition ܡܨܬ one painting ܡܬܬ، up to two paintings, depends on how many artists ܝܢܐ ܘ how much space ܐܝܬܢ. ܘ solo exhibition, it's good ܕܗܘܝ ܠܟ a good amount of work. So How many? It depends on the gallery, but I would say a minimum of 20. 5 to 10 to 15. Oh. Yeah, to 20. It really depends on the size of painting, style of the painting, space of the gallery. ܟܠܗ, it comes together. Plus, you need time to explain. Yes. Yes. Audience, And it takes months, customer comes, yeah. Sometimes years to complete them, yeah. Yeah. Well, why don't we want to take a break? Yeah. We come back. Yeah. We talk the rest of the, if you have some other thing to talk about it. Okay. We're going to take 5 minutes, 6 minutes break. Okay. We have to do the commercials. Okay. So maybe we can advertise your, in the future we can advertise your painting too. Okay. Thanks. ܐܬܘܪ̈ܝܐ ܡܘܚܒ̈ܐ، ܕܐܟܝ ܝܠܗ ܐܙܠ ܡܘܕܝ ܝܠܗ، ܟܡܐ ܡܚܒܪ̈ܝܬܐ ܫܡܥܚ، ܕܐܟܝ ܡܢܕܪܫ ܒܬ ܐܬܚ ܓܘ ܣܗܡܐ ܐܚܪܢܐ ܕܚܘܪܙܐ. ܒܣܝܡܐ ܪܒܐ. ܐܬܘܪ̈ܝܐ ܐܬܪܐ ܡܘܚܒܐ ܐܙܠܐ ܓܘ ܣܗܡܐ ܬܪܝ، ܡܝܩܪܬܐ ܢܗܪܝܢ ܐܪܚܐ ܕܝܝ ܝܠܗ، ܚܕܐ ܐܘܡܢܝܬܐ ܐܬܘܪܝܬܐ، ܫܢ̈ܐ ܓܗܝܠܐ، 22 ܫܢ̈ܐ، ܡܢ 17 ܫܢ̈ܐ ܫܘܪܝܬܐ ܝܠܗ ܐܗܐ ܫܘܠܐ ܘܩܡܘ ܓܘ ܬܚܡܢܬܗ ܗܘܐ، ܓܘ ܨܠܡܢܝܬܗ ܗܘܐ. ܦܪܝܫܐܝܬ ܐܝܟ ܕܐܕܝܐ ܓܘ ܗܡܙܡܬܐ ܗܡܙܡܚ ܗܘܐ، ܐܡܝܪܗ ܐܢܐ ܒܘܫ ܙܘܕܐ ܨܠܡܢܝܬܝ ܐܕܝܐ ܝܢܐ ܓܪܫܢ ܫܓܠ ܐܬܘܪ̈ܝܐ، رسم ܐܬܘܪ̈ܝܐ، ܡܢܕܝܢ̈ܐ ܐܬܘܪ̈ܝܐ ܩܬܝ ܫܡܐ ܕܐܬܘܪ ܝܠܗ، ܩܐ culture ܕܝܢ ܨܦܝܝ ܝܠܗ، ܩܐ story ܕܝܢ ܨܦܝܝ ܝܠܗ. ܐܗܐ ܚܒܪܐ ܩܕ ܩܬܝ ܬܘܢܝ ܠܗ ܐܢܐ ܚܕ ܕܪܝܐ ܚܕܝ ܠܝ. ܚܙܝ ܟܐ ܗܡܢ decoration، ܚܕ ܐܢܫܐ ܡܢܕܪܫ ܟܐ ܒܪܝܐ ܡܢ ܝܡܗ. Reincarnate ܥܒܕܢ. Do you believe that? ܡܘ؟ Reincarnate. Oh, reincarnation? Yeah. ܠܐ، ܠܐ ܗܡܢܢ. ܠܐ ܗܡܢܢ؟ ܠܐ. So، ܚܕ ܥܕܢܐ ܒܚܙܝܐ ܝܘܬ ܚܕ ܡܢܕܝ ܟܐ ܐܢܫܐ ܒܐܬܝܐ ܝܠܗ، ܗܐ. ܓܢܗ ܙܐ ܠܐ ܒܣܦܪܐ. ܗܐ. ܐܝܢܐ ܕܐܟܝ ܬܢܝ، ܟܠܝܬܐ ܒܗܝܡܢܬܐ. ܗܐ. ܟܪܣܛܝܢܐ ܠܐ ܗܡܢܝ. ܗܐ. ܕܝܢ ܪܒܐ ܟܪܣܛܝܢܐ. ܐܝܢܐ ܟܠܢܐܝܬ، ܚܕ ܥܕܢܐ ܦܝܫܠܗ ܡܘܙܒܛܬܐ، ܩܕ ܚܕ ܐܢܫܐ ܩܕ ܚܕ ܪܘܚܐ ܚܕ ܐܚܪܬܐ، ܚܕ ܬܚܡܢܬܐ، ܝܢ ܒܠܟܐ ܬܚܡܢܬܐ ܝܠܗ. ܗܐ. ܩܕ ܐܢܫܐ ܓܫܘܩܐ ܝܠܗ ܘܐܝ ܐܘ ܡܢܕܝ ܥܒܕ ܠܗ. ܗܐ. ܐܢ ܐܬܝܢ ܓܘ ܕܐܗܐ ܫܘܠܐ ܠܐ ܡܘܢܬܝ ܠܟܝ. Second part ܕܝܗ ܡܩܪܝܬܐ ܝܠܗ. ܗܐ. ܩܕ ܡܩܪܝܬܐ. Yes. What's the third? Anything that has to do with art. Okay, the next one. Anything. That's it. Yes. ܚܒܪܐ ܚܝܠܐ. Yes. That's very good. Yeah. ܢܗܪܝܢ، ܓܘ ܬܚܡܢܝܬ̈ܐ ܩܕ ܨܠܡܘܢܝܬ̈ܐ، ܓܡ ܓܫܬܐ ܕܐܬܘܪ̈ܝܐ، ܡܘܕܝ ܡܢܕܝܢ̈ܐ ܐܚܪ̈ܢܐ ܩܕ ܠܐ ܕܝܒܬ ܓܘ ܕܐܢܝ ܣܪ̈ܝܕܢܐ، ܡܘܕܝ ܐܝܬܠܟܝ ܫܦܝܪܐ ܩܕ ܟܐ ܡܚܙܝܚ ܠܗ؟ ܐܝܬܠܝ، mostly ܐܝܬܠܝ رسم ܕ religious paintings ܕ not really Assyrian, but ܕ Jesus ܘMary. ܟܐ ܚܙܢ ܓܘ ܚܠܡܝ ܪܒܐ، ܟܐ ܚܙܢ ܚܠܡܢ̈ܐ، ܘܐܢܐ ܚܠܡܢ̈ܐ ܪܒܐ vivid ܝܢܐ، ܘܟܐ ܪܓܫܢ ܒܝܗ. ܐܗܐ ܨܠܡܬܐ ܡܘ ܝܗܘܐ ܫܟܠܐ ܓܪܫܬܐ؟ ܐܘܐ ܫܟܠܐ؟ ܐܘܐ ܝܗܘܐ ܒܣ ܕ future generation ܕܝܢ، ܐܢܐ children ܕܝܢ، ܕ Assyrians. ܐܝܐ ܒܪܬܐ ܙܥܘܪܬܐ ܘܝܠܗ ܨܠܘܝܐ ܨܠܘܬܐ ܩܐ Assyria. ܨܠܘܝܐ ܨܠܘܬܐ ܩܐ future generation ܕܝܢ، ܩܕ ܟܠ ܝܘܡ ܬܗܘܝ ܠܫܢܗ ܦܝܫܝ ܘܝܠܦܝ ܒܣ ܕ history ܕܝܢ ܘܡܢܬܝ ܓܘ ܚܝܘܬܗ، ܘܐܝܐ hope ܝܠܗ ܩܐ ܐܬܪܐ ܕܝܢ. So ܐܝܐ ܝܠܗ future ܕܝܢ، ܝܠܗ ܙܥܘܪ̈ܐ ܕܝܢ، ܩܕ ܥܒܕܝ continue ܐܢܐ ܡܢܕܝܢ̈ܐ. ܕܐܟܝ ܡܕܐ ܟܡܐ ܝܘܡܢ̈ܐ ܩܡ ܕ7 ܒܛܒܚ، ܐܚܢܢ ܓܘ ܝܪܚܐ ܕܛܒܚ ܓܘ August ܝܗܘܐ. ܗܐ. ܐܢܬ ܚܕ ܡܢܕܝ ܓܪܫܬܐ ܕܟܐ ܨܠܡܝܬܐ ܒܘܬ 7 ܒܛܒܚ ܒܦܪܡܐ ܕܐܬܘܪ̈ܝܐ؟ ܗܐ، ܪܣܡܐ ܠܝ ܚܕ ܫܟܠܐ ܕܚܕ ܒܪܬܐ ܝܗܘܐ ܠܝܬ ܗܘܐ ܠܗ ܪܢܓܐ ܐܠܗ، ܘܐܘ ܫܟܠܐ ܟܐ ܡܚܙܘܝܐ ܝܠܗ ܚܕ flower، ܐܘ ܚܕ rosette, Assyrian rosette، ܝܠܗ falling apart because of loss. ܟܡܐ ܚܘܝܕܐ lose ܐܚܢܢ ܓܘ ܐܬܪܢ، ܘܐܚܢܢ ܝܘܚ indigenous ܕܐܬܪܢ ܘܕܥܝܪܩ. So ܐܝܐ ܐܝܢܢܐ on the top left ܝܠܗ reflection of future of ܕܐܝܐ ܒܪܬܐ، ܩܕ ܐܝܢ ܝܠܗ giving، ܐܝܢܢܐ ܝܠܗ giving. So ܐܝܐ ܒܪܬܐ ܙܥܘܪܬܐ ܐܝܡܢ ܓܪܘܣ ܥܒܕܐ give ܩܐ culture ܕܝܗ، ܩܐ ܐܢܫ̈ܐ ܕܝܗ. ܘܚܪܬܐ on the top right، ܡܚܙܘܝܐ ܝܠܗ ܐܘ ܚܕ Assyrian harp، ܘܝܠܗ bull head. So ܐܘܐ ܝܠܗ ܐܘ chaos ܓܘ community ܕܝܢ، ܐܢܫ̈ܐ ܕܝܢܐ ܠܐ ܬܝܐ ܡܘܕܠܐ. So ܐܝܐ ܝܠܗ ܡܚܙܘܝܐ ܡܘܕܝ ܝܠܗ ܒܪܝܐ ܗܕܝܐ. So ܒܥܝܐ ܠܢ unity، ܐܬܚ ܡܘܕܠܐ، ܩܕ ܦܠܚܚ ܡܘܕܠܐ. ܘ on the bottom ܝܠܗ cradle, a baby cradle. ܘܐܘ cradle ܝܠܗ ܦܠܛܐ ܕܡܐ ܡܢܗ. So ܐܘܐ ܟܐ ܩܪܝ ܠܢ cradle of civilization، ܒܣ ܐܢܐ ܕܡܐ ܕܝܠܗ ܨܠܝܐ ܡܢܗ ܝܠܗ ܒܟܝܐ ܐܢܐ martyrs ܕܝܢ، ܝܠܗ ܒܟܝܐ ancestors ܕܝܢ، ܘܓܪܓ hope ܬܗܘܝ ܠܢ again، ܩܕ ܕܥܪܚ ܘܡܢܬܝܚ. ܚܕ ܡܢܕܝ ܬܘܢܝ ܠܟܝ ܪܒܐ، ܪܒܐ، ܪܒܐ ܫܦܝܪܐ ܣܘܕܢܐ. ܚܕ artist ܩܕ ܬܚܡܘܢ ܠܗ، ܩܕ ܚܝܕܚ، ܦܠܚܚ ܡܘܕܠܐ، ܩܪܒܢܚ ܡܘܕܠܐ، ܚܕ ܒܪܬܐ ܕ22 ܫܢ̈ܐ ܓܘ ܓܘܠܝܬܘ، ܚܡܘܬܘ، ܐܗܐ ܚܒܪܐ ܬܢܘܝ ܠܗ، ܓܗ ܦܪܨܘܦܐ ܕܝܢ ܩܕ ܓܘ politics ܦܘܠܚܢܐ، They're in the politics, they have to learn from you this one. We have to work together. ܓܪܓ ܡܘܕܝ ܝܠܗ ܦܠܚܚ ܢܛܘܪ̈ܐ ܡܘܚܒ̈ܐ، ܫܡܥܝܡܘܢ ܚܕ ܒܪܬܐ ܐܘܡܢܝܬܐ، ܩܕ ܫܘܠܐ printing ܝܠܗ، ܬܚܡܢܝܬ̈ܐ ܡܘ ܝܢܐ، ܩܡܘܕܝ ܒܓܪܫܐ ܫܟܠܐ ܕܐܬܘܪ̈ܝܐ، ܐܝܢܐ ܬܚܡܢܬܐ ܒܘܫ ܥܠܝܬܐ، ܩܕ ܕܐܟܝ ܦܠܚܚ ܡܘܕܝ ܝܠܗ ܚܝܘܬܐ، ܡܘܕܝ ܝܠܗ ܫܟܠܐ ܩܕ ܓܪܫܐ ܠܗ ܙܐ، ܐܝ ܙܐ ܡܚܙܘܝܐ ܝܠܗ. ܐܢܐ ܒܚܕܝܐ ܝܘܢ ܩܕ ܬܚܡܢܬܐ ܗܕܟܐ ܝܠܗ. ܐܝܢܐ ܐܗܐ ܚܘܪܙܐ ܗܡܫܐ ܩܕ ܝܗܘܐ ܬܪ̈ܥܢܐ ܦܬܝܚ̈ܐ، ܐܢ ܥܕܢܐ ܒܓܗܐ ܕܐܬܝܬܢ. ܐܝܢܐ ܐܝܬܠܟܝ ܚܕ message ܒܥܝܬ ܬܢܝܬ ܠܗ ܟܡܐ ܕܩܝܩ̈ܐ. ܡܘ ܒܬ ܗܘܝܢ؟ Take your time and complete message. Okay. Message ܕܝܝ ܩܐ ܟܠܘܟܘܢ ܕܝܢܐ ܦܪܘܓܐ ܝܠܗ ܡܘܕܝ ܕܥܒܕܝܬܘܢ ܓܘ ܚܝܘܬܘܟܘܢ، ܡܘܕܝ ܕܩܪܝܬܘܢ، ܒܚܝܠܐ ܕܐܠܗܐ ܡܢܬܝܬܘܢ ܘܥܒܕܝܬܘܢ continue، ܘ especially ܐܝܡܢ ܥܒܕܝܬܘܢ feel ܡܚ giving up, always have hope ܘܟܡܠܝܬܘܢ ܫܘܠܘܟܘܢ. ܘ always remember، ܐܡܪܝܬܘܢ identify yourselves as Assyrian ܘܡܩܡܝܬܘܢ ܐܬܪܘܟܘܢ، especially ܐܢܐ younger generations. ܘܪܒܐ ܝܠܗ مهم ܕܗܘܝ ܠܗ ܐܢܫ̈ܐ ܩܕ ܦܠܚܝ physically, productively، ܠܐ ܒܣ ܗܡܙܡܬܐ، ܒܣ also ܗܡܙܡܝ، sorry، ܠܐ ܒܣ ܗܡܙܡܝ، ܒܣ also ܦܠܚܝ، ܘ no matter what it is, no matter what you're studying. ܚܒܪܐ ܪܒܐ ܫܦܝܪܐ ܝܗܘܐ. Message ܕܝܟܝ ܗܝܒܝ ܝܗܘܐ. Message ܕܝܟܝ ܩܕ ܚܕ ܐܢܫܐ ܓܗܠ ܡܚ ܕܝܟܝ ܫܪܘܢܐ، ܠܐ give up ܥܒܕܝܢܝ. ܚܕ ܕܘܟܬܐ ممكن ܠܐ ܫܡܛܬܢ، ܠܐ ܡܢܬܝܬܢ. ܓܗܐ ܬܪܝ ܓܪܘܒܬ، ܓܗܐ ܬܠܬܐ ܓܪܘܒܬ، ܗܪ ܫܘܠܐ ܥܒܕܬ. ܫܟܘܢܐ ܒܝܕܥܝܐ ܡܘ ܝܠܗ؟ ܫܟܘܢܐ. ܗܐ. ܚܕ ܡܬܠܐ ܐܝܬ ܡܢ ܫܟܘܢܐ ܩܕ ܚܕ ܐܢܫܐ ܪܒܐ ܝܠܝܦܐ. ܝܬܝܒܐ ܚܙܐ ܠܗ ܚܕ ܫܟܘܢܐ ܒܪ ܒܣܝܩܐ ܚܕ ܛܥܢܐ ܙܥܘܪܐ، ܚܛܐ ܓܘ ܦܘܡܗ. ܣܩܠܗ، ܢܦܠܗ. ܡܢܕܪܫ ܨܠܐ ܠܗ، ܗܪ ܗܘ ܡܢܕܝ ܫܩܠܗ ܓܘ ܦܘܡܗ، ܡܢܕܪܫ ܫܘܪܐ ܠܗ ܒܣܝܩܐ. ܐܗܐ ܓܘܫܩܐ ܡܘ ܒܥܝܐ ܥܒܕ؟ ܠܐ ܒܕܟ ܟܡܐ ܓܗ̈ܐ ܐܬܐ ܠܗ ܚܫ ܠܗ، ܚܪܬܐ ܘܚܛܐ ܠܐ ܒܠܝ ܓܘ ܩܢܐ ܕܓܢܗ. ܝܥܢܝ ܡܘ give up ܠܐ ܥܒܕ ܠܗ. He didn't give up. Start trying. Stopped, didn't stop trying. Never stop trying, yes. So ܐܗܐ message ܪܒܐ ܪܒܐ ܐܢܢܩܝܬܐ ܝܠܗ. ܒܣܝܡܐ. ܚܕ ܡܢܕܝ message ܬܘܢܝܐ ܠܟܝ، ܐܝܬ ܠܝ ܗܝܒܝ ܩܕ ܬܘܝ ܡܢܬܝܢܬܐ، ܡܢܬܐ ܒܛܥܢܐ ܝܘܢ، appreciate ܚܕ ܬܪܝ ܚܒܪ̈ܢܐ ܫܦܝܪ̈ܐ ܬܘܢܝܐ ܠܟܝ، ܚܕ ܒܘܬ ܚܘܝܕܐ ܕܐܬܘܪ̈ܝܐ ܩܕ ܓܪܓ ܚܝܕܐ ܡܘܕܝ ܝܠܗ. ܬܪܝ ܙܐ ܬܚܡܢܬܐ ܒܘܬ ܐܘܡܬܐ ܐܬܘܪܝܬܐ ܩܕ ܚܡܝܬܐ ܕܪܙܐ ܪܝܙܐ ܕܝܗ. ܪܒܐ ܐܢܢܩܝܬܐ ܝܠܗ. ܐܢܬ ܐܝܬ ܠܝ ܗܝܒܝ ܩܕ ܓܪܘܣ ܠܟܝ، ܡܪܐ ܝܠܐ ܒܝܠܟܝ، ܗܪ ܐܗܐ message ܩܐ ܝܠܟܝ ܡܢ ܩܕܡ ܡܕܥܝܬܘܢ ܩܕ ܓܪܘܣܝ ܡܚ ܐܬܘܪ̈ܝܐ. ܚܕ ܡܢܕܝ ܐܢܐ ܫܘܪܐ ܓܘ ܚܕ ܚܘܪܙܐ، ܚܕ tableau ܐܝܬܢ ܩܕ ܟܬܒܬܐ ܗܘܐ، ܐܢܐ ܡܢ ܟܪܣܛܝܢܬܐ ܕܐܝܟܐ ܝܘܬ؟ ܐܡܘܪ ܐܢܐ ܟܪܣܛܝܢܬܐ ܕܡܫܝܚܐ ܝܘܢ. ܚܕ ܐܬܘܪܝܐ ܕܐܬܘܪ ܝܘܢ. ܣܒܒ ܐܚܢܢ ܐܢܝ ܒܐܣ ܒܝܢܐ ܩܕ ܓܘܫܢ ܚܝܢ ܫܘܚܠܦܐ ܓܘܪܐ ܩܕ ܝܢ ܬܝܢܐ. ܡܢܬܐ ܒܛܥܢܐ، ܐܝܢܐ ܡܢ ܩܕܡ ܐܙܚ، ܡܢ ܙܡܪܐ ܙܘܕܐ ܒܐܬܝܐ ܝܠܗ، ܩܕ ܒܥܝ ܚܙܡܬܐ ܩܕ ܡܬܐ. ܐܫܘܪ ܒܝܬ ܣܪܓܝܣ. ܐܫܘܪ ܒܝܬ، ܐܢ ܙܡܪܬܘ ܒܓܘܗ، ܝܢ ܬܦܠܐ ܝܠܗ ܒܥܒܕܐ. ܐܢܝ ܙܡܪܬܐ. ܐܫܘܪ ܒܝܬ ܣܪܓܝܣ، ܓܗܐ ܩܕܡܝܬܐ ܐܢܐ ܓܘ ܫܝܟܓܘ ܒܝܘܬ ܦܩܠܝ. ܐܢܐ ܟܡܐ ܫܢ̈ܐ ܩܬܘ ܒܝܕܥܝܐ ܝܘܢ، ܚܕ ܐܘܡܢܐ ܪܒܐ ܟܫܝܪܐ ܝܠܗ، ܚܕ ܐܘܡܢܐ ܐܘܡܬܢܝܐ ܝܠܗ. ܐܗܐ ܙܡܪܬܐ ܒܬ ܡܬܢ ܒܘܫ ܚܛܪ ܢܗܪܝܢ، ܘܟܠܗ ܫܡܥܢ̈ܐ ܩܕ ܚܘܪܙܐ ܒܫܡܥܐ ܝܬܘܢ، ܓܫܘܩܐ ܝܬܘܢ، ܗܘܝܬܘܢ ܨܦܝܝ ܝܘܡܐ، ܨܦܝܝ ܥܕܢܐ، ܒܥܝܬܘܢ ܐܪܚܐ ܕܝܢ ܗܘܝܬܘܢ ܓܘ ܕܐܗܐ ܚܘܪܙܐ، ܐܢ ܒܣܡܐ ܠܘܟܘܢ، ܩܪܝܡܘܢ، ܬܝܡܘܢ، ܐܚܢܢ ܡܢܬܘܟܘܢ ܛܥܢܚ ܠܗ، ܪܙܐ ܒܚܕ ܐܪܚܐ ܕܝܢ ܗܘܝܬܘܢ. ܒܣܡܬܐ ܪܒܐ. ܒܣܝܡܐ ܪܒܐ. ܫܘܟܪܐ ܒܫܝܢܐ، ܝܐ ܫܠܡܐ ܩܐ ܟܠܦܬܐ، ܩܐ ܒܝܬܐ، ܩܐ ܒܒܐ ܘܡܡܘܕܝܐ. ܒܣܝܡܐ. ܚܘܪܙܐ ܒܬ ܡܚܙܝܢ ܪܘܝܬܐ ܒܐܬܝܐ ܝܠܗ. ܒܣܡܬܐ ܪܒܐ. ܒܣܝܡܐ ܪܒܐ. ܐܬܘܪ̈ܝܐ ܡܘܚܒ̈ܐ، ܫܘܟܪܐ ܒܫܝܢܐ، ܐܝܟܐ ܕܝܘܬ ܓܫܘܩܐ ܝܬܘܢ، ܐܬܘܪܝܐ ܕܐܬܘܪ ܝܘܬ، ܟܪܣܛܝܢܐ ܕܡܫܝܚܐ ܝܘܬ. ܫܘܟܪܐ ܒܫܝܢܐ. ܡܠܝܙܢ̈ܐ، ܥܠ ܦܘܚ̈ܐ ܡܠܝܙܢ̈ܐ، ܡܛܝܬܘܢ ܥܠ ܡܬܘ̈ܬܝ، ܡܡܛܝܬܘܢ ܡܢ ܒܚܢܢ̈ܐ. ܩܘܡܐ ܒܕܥܪܢ ܓܠܕܘܬܐ، ܒܟܚܡܝ ܠܝܡܐ ܚܕܘܬܐ، ܘܪܕܐ ܒܢܝܫ ܡܝ ܦܪܝܩܐ. ܒܝܬ ܢܝܣܢ ܝܠܗ ܣܢܝܩܐ، ܡܢ ܛܪܦ ܣܢܝܩܐ، ܡܢ ܝܘܡܐ ܕܫܒܝܩ ܠܝ ܠܒܝܬ ܢܗܪܝܢ، ܥܒܪܢ ܬܠܝܩܐ. ܝܐ ܣܦܪܝ ܟܡܐ ܚܢܝܐ ܝܬܘܢ، ܓܪܐ ܕܒܝܬܝ ܟܐ ܝܬܒܝܬܘܢ، ܫܘܦܝ ܠܣܘܦܪܐ ܫܩܝܠܘܬܘܢ، ܡܢ ܡܝܐ ܕܥܝܢܢ ܫܬܝܬܘܢ. ܫܠܡܝ ܚܝܡܐ ܕܒܣܦܪܐ، ܒܒܝ ܠܦܣܩܘܒܝܢ ܛܪܐ، ܣܒܪܐ ܝܠܗ ܕܘܝܢ ܕܪܢܐ، ܐܪܝ ܣܢܝܩܬܐ ܠܡܛܪܢܐ، ܐܢܐ ܒܪܘܢܐ ܝܟܢܐ، ܐܪܝ ܣܢܝܩܬܐ ܠܡܛܪܢܐ، ܐܢܐ ܒܪܘܢܐ ܝܟܢܐ. ܝܐ ܓܡܝܥܐ ܐܙܢ̈ܐ، ܥܠ ܦܘܚ̈ܐ ܡܠܝܙܢ̈ܐ، ܡܛܝܬܘܢ ܥܠ ܡܬܘ̈ܬܝ، ܡܡܛܝܬܘܢ ܡܢ ܒܚܢܢ̈ܐ. ܐܪܥܐ ܚܪܝܚܬܐ ܒܬ ܡܫܬܢܐ ܡܕܡܝ ܙܟܝܐ، ܓܢܝ ܕܒܚܐ ܒܬ ܥܒܕܢܐ ܠܡܕܒܚܐ ܥܠܝܐ. ܐܬܪܝ ܡܠܝܐ ܡܢ ܒܘܪ̈ܟܬܐ، ܬܫܥܝܬܐ ܕܐܒܗ̈ܬܐ، ܥܠ ܕܘܡܝܐ ܕܓܢܬܐ ܕܥܕܝܢ، ܒܢܝܐ ܠܢ ܐܢ ܡܬܘ̈ܬܐ. ܚܩܠܐ ܕܣܒܝ ܢܝܡܢܐ، ܬܡܐ ܒܓܪܐ ܝܗܠܘܬܝ، ܫܘܦܐ ܩܠܬܝ ܛܒܝܥܐ ܝܢܐ، ܛܠܝܬܐ ܕܣܘܪܘܬܝ، ܫܢ̈ܐ ܕܥܠܝܡܘܬܝ، ܬܡܐ ܐܝܬܘܬܝ، ܗܪ ܬܡܐ ܫܘܒܚܐ ܠܡܘܬܝ. ܣܛܝܢ ܫܪܡ ܪܘܡܪܡܐ، ܡܪܝܡ ܠܝ ܠܫܡܝܐ ܪܡܐ، ܓܢܘܙ ܠܝ ܡܢ ܩܪܝܒܘܬܐ، ܡܛܝ ܠܐܬܪܐ ܕܝܠܕܘܬܐ. ܫܠܡܝ ܚܝܡܐ ܕܒܣܦܪܐ، ܒܒܝ ܠܦܣܩܘܒܝܢ ܛܪܐ، ܣܒܪܐ ܝܠܗ ܕܘܝܢ ܕܪܢܐ، ܐܪܝ ܣܢܝܩܬܐ ܠܡܛܪܢܐ، ܐܢܐ ܒܪܘܢܐ ܝܟܢܐ، ܐܪܝ ܣܢܝܩܬܐ ܠܡܛܪܢܐ، ܐܢܐ ܒܪܘܢܐ ܝܟܢܐ. ܝܐ ܓܡܝܥܐ ܐܙܢ̈ܐ، ܥܠ ܦܘܚ̈ܐ ܡܠܝܙܢ̈ܐ، ܡܛܝܬܘܢ ܥܠ ܡܬܘ̈ܬܝ، ܡܡܛܝܬܘܢ ܠܒܚܢܢ̈ܐ. ܩܘܡܐ ܒܕܥܪܝ ܓܠܕܘܬܐ، ܒܟܚܡܝ ܠܝܡܐ ܚܕܘܬܐ، ܘܪܕܐ ܒܢܝܫ ܡܝ ܦܪܝܩܐ. ܒܝܬ ܢܝܣܢ ܝܘܬ ܣܢܝܩܐ، ܡܢ ܛܪܦܢ ܣܪܝ